ଲିଙ୍ଗରାଜ କ୍ରିଏସନରେ ଆପଣମାନକୁ ସ୍ୱାଗତ। ଆଜ୍ଞାମାନେ, ଆଜି ଆମେ ଆଉ ଗୁଟେ ଜବରଦସ୍ତ ଭିଡିଓଟେ ଆପଣମାନଙ୍କର ଲାଗି ନେଇକରି ଆସିଛୁଁ, ଯେନ୍ଟା କି ଓଡ଼ିଶାର ନେହା କକ୍କର ନାଁରେ ପରିଚିତ ଥିବା ନମିତା ମେଲକା, କୋରାପୁଟର ନମିତା ମେଲକାର ଗୀତର ଗାଏବା ଷ୍ଟାଇଲ ଆଉ ବଲିଉଡର ଚୁଲବୁଲି ଗାୟିକା ଯିଏ କି ଅସୀମା ପଣ୍ଡା, ତାକର ଗୀତ ଗାଏବା ଷ୍ଟାଇଲଟା ଆପଣମାନେ ଦେଖିପାରବେ। ଭିଡିଓକେ ଲାଷ୍ଟ ତକ୍ ଦେଖିବେ। ଆଉ ଭିଡିଓ ମୂଲ କରବାର ଆଗରୁ ଆପଣମାନକୁ ଅନୁରୋଧ କରମି, ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ଯାହାର ଦ୍ୱାରା କି ଆପଣମାନକୁ ଏନ୍ତା ଇଣ୍ଟରେଷ୍ଟିଂ ଭିଡିଓମାନେ ଦେଖବାରକେ ମିଲବା। तुम हमको बड़ी नसीबों से चुराया है मैंने किस्मत की लकीरों से। मिले हो तुम हमको बड़ी नसीबों से, चुराया है मैंने किस्मत की लकीरों से। तेरी मोहब्बत से सांसें मिली, सदा रहना दिल में करीबों की। मिले हो तुम हमको बड़ी नसीबों से, चुराया है मैंने किस्मत की लकीरों। जीना जीना रे उड़ा गुलाब, माही तेरी चुनरिया लहराए। जीना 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 उड़ा गुलाब।